པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། ལ་དྭགས་རང་སྐྱོང་ཚོགས་པའི་ཨོག་ཊོ་བར་ཚེས་22སི་ཞག་གི་འདེམས་བསྐོའི་ཕི་ཡ་འདེམས་བསྐོའི་ལས་འགོ་ཧྲུལ་ཅེས་སི་དུས་ཚོད་དེ་རིང་ཕི་ཏོག་ཆུ་ཚོད་4འི་ཀ་ཚར་ཏེ་ནོག། འདེམས་བསྐོའི་དྲན་ངའི་ནང་ང་བཞེངས་ཏེ་ཡོད་མཁན་ནི་སྲིད་དི་སྡེ་གུན་ནིས་འདེམས་བསྐོའི་ལས་འགུལ་རྙོག་དྲ་མེད་པ་ཞི་བདེ་ལུས་ཏེ་ནོག་མོལ་ཏེ་བསྟོད་ད་མཛད་དེ་ནོག། འདེམས་བསྐོའི་ལས་བྱེད་པ་དང་སྲུང་སྐྱོབ་བི་སྡེ་གུན་ཐག་རིང་སི་ཡུལ་ཁག་གི་ནང་ང་བཀལ་ཅེས་སི་ལས་སི་དེ་རིང་དང་ཐོན་ཏེ་ནོག། ཐོ་རེ་ཉེ་འཁོར་རི་ཡུལ་ཁག་གུན་ལ་ལམ་བཅུག་ཅེས་ཨིན་ནོག། ལ་དྭགས་སི་ནང་ང་ཀོ་བིཌ་19འི་ནད་པ་རྒྱལ་ཅེས་སི་ན་ཟུག་མགྱོགས་ཏེ་སོང་སྟེ་རྒྱལ་ཅེས་སི་ཚད་བརྒྱ་ཐོག་ནེ་83འི་ཀ་སླེབས་ཏེ་ཡོད་དེ་ནོག། གླེའི་ནང་ང་བརྒྱ་ཐོག་ནེ་80དང་ཀར་གིལ་རྫོང་ངི་ནང་བརྒྱ་ཐོག་ནེ89འི་ཀ་ཡོད་དེ་ནོག། གསན་མཁན་ལྷན་རྒྱས་ཡུལ་གང་པོའི་ནང་ང་ཀོ་བིཌ་19འི་ནད་ཡམས་མི་གདོང་ལེན་མཛད་དེ་ཅིག་དང་ནོག། ང་ཞའི་གནས་ཚུལ་གུན་ཀོ་བིཌ་19འི་འགོག་ཐབས་སི་ཕི་ཡ་ཞུ་ལོན་དང་མཉམ་པོ་འགོ་འཛུགས་ཅོ་ཨད། ཀོ་བིཌ་19འི་སྐྱོབ་སྟེ་བཞུགས་ས་མཛད། འགོག་ཐབས་གུན་གར་མེད་ཨིད་ཏུ་མཛད་དེ་ལག་ལེན་ན་ཁྱོང་ང་མཛད། མི་མང་ཚང་མས་ཐབས་ལ་མོ་གསུམ་ཁ་ཧྲིས་ཏག་ག་མཛད། པར་རྒྱང་མཛད། ཡང་ཁ་ལག་གཞུང་གཞུང་ང་ཁྲུ་ཨིན་བཞུགས་ས་མཛད། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ཨོག་ཊོ་བར་ཚེས་22སི་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ཕི་ཡ་འདེམས་བསྐོའི་ལས་འགོ་ཧྲུལ་ཅེས་སི་དུས་ཚོད་དེ་རིང་ཕི་ཏོག་ཆུ་ཚོད་4ཡང་ན་འོས་ཤོག་སལ་ཅེས་སི་དུས་ཚོད་48དང་སང་སྔོན་ལ་ཚར་ཏེ་ནོག། ད་ལན་ནི་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ནང་ང་སྲིད་དི་སྡེ་གསུམ་གཞུང་སྲུལ་བི་ཇེ་པི་མི་མཐུན་པའི་སྡེ་ཀོང་རེས་དང་ཨམ་ཨདམི་པར་ཊི་ཨ་ཛཱད་རེ་ལྟོས་པ་23ཐེབས་ཏེ་འདེམས་བསྐོའི་རེ་ལྟོས་པ་94ས་ཀོ་ན་26གི་ཕི་ཡ་འདེམས་བསྐོའི་ལས་འགུལ་ངར་ཤུགས་དང་མཉམ་པོ་ཧྲུལ་ལ་མཛད་དེ་ནོག། ཡང་མི་མང་སི་ཚོགས་པ་བོ་ཅེས་དང་མཉམ་པོ་ཌི་ཇི་ཊལ་ལི་ཐབས་བརྒྱུད་དེ་འདེམས་བསྐོའི་ལས་འགུལ་ཧྲུལ་ལ་མཛད་དེ་ནོག། འདེམས་བསྐོའི་ལས་འགུལ་ཀ་ཟུག་ཞིག་ལུས་ཏེ་སྐོར་ལ་ང་ཞའི་ཐུས་མི་ནེ་ཨིན་སྙན་སྒྲོན་པོ་གསན་ན་མཛད། གླེ་རྫོང་ངི་ནང་ང་ལ་དྭགས་རང་སྐྱོང་ཚོགས་པ་དྲུག་པའི་ཕི་ཡ་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་དང་རང་ཐད་དི་ཚུལ་ལ་བཞེངས་མཁན་རེ་ལྟོས་པ་གུན་ནིས་འདེམས་བསྐོའི་ལས་འགུལ་གུན་ཞི་བདེ་སྣ་ལུགས་སི་ནང་ང་ཧྲུལ་ཏེ་ནོག། ཡང་དེ་རིང་ཕི་ཏོག་གི་ཆུ་ཚོད་4པའི་ཀ་འདེམས་བསྐོའི་ལས་འགུལ་ཧྲུལ་ཅེས་སི་དུས་ཚོད་ཚང་སྟེ་ནོག། བུད་ཁན་ནི་ཞག་གུན་ནི་རིང་ལ་འདེམས་བསྐོའི་ལས་འགུལ་གུན་ཀ་ཟུག་རེག་ལུས་ཏེ་སྐོར་ལ་ང་ཞའི་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ལ་དྲི་བ་ཅོས་པ་བྷ་ར་ཏི་ཡ་ཇ་ན་ཏ་པར་ཊི་གླེ་ཁྲི་པ་ངག་དབང་བསམ་གཏན་ནིས་ཨི་ཟུག་མོལ་ལ་མཛད། ཏེ་ནེ་ད་ལན་ནི་ཀེམ་པེན་བོ་ཏེ་གཞུང་སྲིད་གྲ་སྒྲིག་པའི་ཟེར་ན་ཨི་ལེག་ཤན་ཀ་མི་ཤན་རེ་དབུ་མཛད་དེ་ཀན་ཌག་བདེ་མོ་སོང་ཅང་རྙོག་དྲ་མ་བིང་། མི་མང་ཚང་མ་ཧ་གོ་སྟེ་ད་ལན་འདེམས་ཁོངས་པོ་ཏེ་ནེ་དགའ་དགའ་སྐྱིད་སྐྱིད་ནེ་མཉམ་པོ་མི་ཚང་མ་ཏེ་ནེ་རེ་ལྟོས་པ་ཚང་མས་རྙོག་དྲ་མེད་པའི་བདེ་མོ་སྐྱོད། ཀ་ནེ་ཡང་ཏེ་ནེ་གནས་སྐབས་ཤིག་བཙོག་པོ་ཞིག་མ་བིང་། མི་མང་ཚང་མ་ལ་ཡང་སྐྱར་ཐུགས་རྗེ་ཆེ་ཞུ་ཨིན། ཏེ་ན་ཙོགས་ལ་རྫོང་ངི་ཀོང་རེས་ཀ་མི་ཊི་ཁྲི་པ་ཚེ་རིང་རྣམ་རྒྱལ་ལ་དྲི་བ་ཅོས་པ། འི་ཀེམ་པེན་བོ་མ་ཡིད་ཚིམ་པོ་དང་མ་བདེ་མོ་སོང་། གྲ་སྒྲིག་གུན་བདེ་མོ་སོང་། མི་མང་གུན་རྒྱལ་ལ་ཐུགས་ས་མཛད། མི་མང་གུན་ནི་ཞལ་ལྟ་རྒྱལ་ལ་ཅོས་སེ་ཉན་ན་མཛད། ཚང་མ་ལ་བཀའ་དྲིན་ཆེ་ཐུགས་རྗེ་ཆེ། ཨི་ན་དུས་ལ་རང་སྐྱོང་ཚོགས་པའི་འདེམས་བསྐོའི་ནང་ང་དང་པོ་རང་འགྲན་བསྡུར་ལ་བཞེངས་མཁན་ཨམ་ཨདམི་པར་ཊི་འདེམས་བསྐོའི་ལས་འགུལ་གུན་ནི་སྐོར་ལ་སྡེ་ཀན་ཝི་ནར་ཚེ་རིང་ཕུན་ཚོགས་ཀ་དྲི་བ་ཅོས་པ་ཁོང་ངིས་ཨི་ཟུག་མོལ་ལ་མཛད། ཏེ་ནེ་འི་ཨི་ལེག་ཤན་ཀེམ་པེན་བོ་མ་བདེ་མོ་ལུས། ང་ཏང་ཅང་ཟེར་རྒྱུ་མ་ཡོང་ང་འཛིང་མོ་མ་ཆ། ཏེ་ནེ་མི་མང་སེ་ཡང་མ་རྒྱལ་ལ་ཅོས་ཏེ་ཨི་ལེག་ཤན་ཀེམ་པེན་བོ་ཁོང་ནི་སན་ང་རེ་བ་རག་མི་ཚང་མས་བསམ་པ་རྒྱལ་ལ་སལ་ཏེ་བོཊ་སལ་ཨིན་ཐོ་རེ་22ཏ་རིག་ག་ལེ། འདེམས་བསྐོའི་ལས་འགུལ་ལི་མཇུག་བསྡུ་ཨིན་ཅིག་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནིས་མི་མང་གུན་ལ་ཨོག་ཊོ་བར་རི་ཚེས་22སི་ཞག་ག་རང་རང་འོས་ཤོག་རིན་ཅན་གུན་སལ་ཅེས་ལ་ཞུ་བ་ཕུལ་ལ་མཛད། རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་ཕི་ཡ་ང་ཚེ་བརྟན་བཀྲ་ཤིས། ཐག་རིང་སི་ཡུལ་ཁག་གུན་ནི་ནང་ང་འདེམས་བསྐོའི་སོ་ནས་གུན་ལ་འདེམས་བསྐོའི་ལས་བྱེད་པ་འདེམས་བསྐོའི་ཅ་ལག་EVMདང་སྲུང་སྐྱོབ་བི་སྡེ་གུན་བཀལ་ཅེས་སི་ལས་ཚིར་གུན་དེ་རིང་ཚར་ཏེ་ནོག། ཐོ་རེ་ཉེ་འཁོར་རི་པུ་ལིང་སོ་ནས་གུན་ལ་འདེམས་བསྐོའི་ལས་བྱེད་པ་སྲུང་སྐྱོབ་བི་སྡེ་དང་འདེམས་བསྐོའི་ཅ་ལག་གུན་བཀལ་ཅེས་ཨིན་ནོག། ནུབ་ར་ཡུལ་ལྗོངས་སི་ས་གནས་ལྔ་དང་བྱང་ཐང་ཡུལ་ལྗོངས་སི་ས་གནས་ལྔ་སྐྱུ་མར་ཀེ་ས་གནས་སི་པུ་ལིང་སོ་ནས་གུན་ལ་དེ་རིང་སྔ་ཏོག་བཀལ་ཏེ་ནོག། ལིང་ཤེད་ས་གནས་སི་འདེམས་བསྐོའི་སོ་ནས་ཇིབ་ལིང་དང་ཞིང་ཆེན་གཉིས་ཀའི་འདེམས་བསྐོའི་ལས་བྱེད་པ་གུན་སྲུང་སྐྱོབ་བི་དམག་མི་དང་འདེམས་བསྐོའི་ཅ་ལག་གུན་རླུང་དམག་གི་རོགས་དང་མཉམ་པོ་ཧེ་ལི་ཀོབ་ཊར་བརྒྱུད་དེ་ལམ་བཅུག་སྟེ་ནོག། གླེ་ཊེག་ནི་ཀལ་གནམ་གྲུ་ཐང་ངི་ཀ་འདེམས་བསྐོའི་དཔོན་པོ་ས་ཅིན་ཀུ་མར་དང་SSPགླེ་ཨོམ་པར་ཀཱཤ་པན་ཌེ་གཉིས་ཀས་འི་ལས་བྱེད་པ་གུན་ལམ་བཅུག་སྟེ་ནོག། འདེམས་བསྐོའི་སོ་ནས་བསྡོམས་294ཕེས་ཏེ་ཡོད་དེ་ནོག། ཏེའི་ནང་ནེ་སོ་ནས་15ཧའི་པར་སེན་སི་ཊིབ་ངོ་རྟགས་མཛད་དེ་སྲུང་སྐྱོབ་བི་གྲ་སྒྲིག་དམ་པོ་མཛད་དེ་ཡོད་དེ་ནོག། གཞན་ཡང་འདེམས་བསྐོའི་སོ་ནས་45སེན་སི་ཊིབ་ངོ་རྟགས་མཛད་དེ་ནོག། འོས་ཤོག་སལ་ཅེས་སི་ཕི་ཡ་ད་དུས་ཚོད་ཧ་ལམ་48མ་གཏོགས་མ་ལུས་ས་ནོག། འི་དུས་ཚོད་48འི་རིང་ལ་འོས་ཤོག་སལ་མཁན་གུན་ཁ་ལུས་ལྕེ་ལུས་ཆ་མི་བཅུག་ཅེས་དང་འདེམས་བསྐོའི་ཕྱི་གསལ་ནང་གསལ་ཆ་བཅུག་ཅེས་སི་ཐོག་ག་འདེམས་བསྐོའི་དཔོན་པོ་དང་ལས་ཁུངས་གཉིས་ཀས་གྲ་སྒྲིག་དམ་པོ་མཛད་དེ་ཡོད་དེ་ནོག། འི་སྐོར་ལ་ང་ཞའི་ཐུས་མི་ན་འི་སྙན་སྒྲོན་པོ་གསན་ན་མཛད། ལ་དྭགས་ལ་UTཚད་ཐོབ་སྟེ་སྟིང་ནེ་ལ་དྭགས་རང་སྐྱོང་ཚོགས་པ་གླེ་འདེམས་བསྐོ་དང་པོ་ཆ་ཅེས་ལ་ད་ཞག་མ་གཅིག་མ་གཏོགས་མ་ལུས་ས་ཨིན་ནོག། ཡང་མི་མང་གུན་ནིས་རང་རང་སོ་སོའི་ས་གནས་ཡར་རྒྱས་སི་ཐོག་ག་བློ་ཁེལ་ཅན་རེ་ལྟོས་པ་གུན་བདམས་ཅེས་སི་དུས་པོ་ཉེ་མོའང་སླེབས་ཨིན་ཅིག་དང་ཨིན་ནོག། ཕྱོགས་གཞན་ཞིག་ནེ་གཞུང་སྲིད་གྲ་སྒྲིག་པའི་ཕྱོགས་ནེ་འདེམས་བསྐོའི་གྲ་སྒྲིག་ཀུན་ཧ་ལམ་གྲུབ་ཚར་ཏེ་ཡོད་དེ་ནོག། ད་ལན་ནི་འདེམས་བསྐོའི་ཕིའ་བསྡོམས་འདེམས་བསྐོའི་གཙོ་གནས་294ཚུགས་ཏེ་ཡོད་དེ་ནོག། ས་ཆ་ཐག་རིང་སི་འདེམས་བསྐོའི་གཙོ་གནས་122སི་ལས་བྱེད་པ་ཀུན་དེ་རིང་སྲུང་སྐྱོབ་པའི་གྲ་སྒྲིག་དམ་པོ་ཉམ་པོ་བཀལ་ཏེ་ནོག། ཡང་འདེམས་བསྐོའི་གཙོ་གནས་172སི་ལས་བྱེད་པ་ཀུན་ཐོ་རེས་ལམ་བཅུག་ཅེས་ཨིན་ནོག། ཨིན་ན་དུས་ལ་རྫོང་ཨི་ལེག་ཤན་ཨོ་ཐོ་རི་ཊི་དང་རྫོང་དཔོན་ས་ཅིན་ཀུ་མར་རིས་ཨོག་ཊོ་བར་རི་ཚེས་22ཡང་ན་འདེམས་བསྐོའི་ཞག་ག་ལེ་གྲོང་ཁྱེར་རི་ནང་ང་འདེམས་བསྐོའི་གཙོ་གནས་ནེ་མི་ཊར་100འཁོར་རི་ནང་ང་ཡོང་མཁན་གནས་ས་ཀུན་དང་གམ་ཡུལ་ལི་འདེམས་བསྐོའི་གཙོ་གནས་ནེ་མི་ཊར་200འཁོར་རི་ནང་ང་ཡོང་མཁན་གནས་ས་ཀུན་ནི་ནང་ང་ཟ་ཁང་ཆང་ངི་ཚོང་ཁང་ཀུན་དང་གཞན་ཟ་འཐུང་ངི་ཚོང་ཁང་ཀུན་བཅུག་སྟེ་བོར་ཅེས་ཨིན་མཁན་ནི་སྐོར་ལ་ཤད་ད་མཛད། इलेक्शन वाले दिन यानी 22 तारीख को जो सिटी का म्युनिसिपल लिमिट है, उसमें जितने भी पोलिंग स्टेशंस हैं, उनके 100 मीटर की रेंज में जो भी रेस्टोरेंट्स वगैरह हैं, बार्स वगैरह हैं, ईटरीज हैं, टी शॉप्स हैं, ये सारी 100 मीटर की रेंज में बंद रहेंगी। और जितने ग्रामीण क्षेत्र हैं यानी रूरल एरियाज हैं, वहाँ इलेक्शन वाले दिन 200 मीटर के रेंज की जितने भी ऐसे दुकानें होंगी, वो बंद रहेंगी। ཨིན་ན་དུས་ལ་འདེམས་བསྐོའི་དཔོན་པོས་མི་མང་ཀུན་ལ་འདེམས་བསྐོའི་སྒྲིག་ཁྲིམས་ཀུན་ཚིར་ནང་བཞིན་ལག་ལེན་ནང་ཁྱོང་ཅེས་ལ་ཞུ་བ་ཕུལ་ལ་མཛད། རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གི་ཕིའ་ང་ཚེ་བརྟན་བཀྲ་ཤིས། ས་སྤོལ་ས་གནས་སི་ནང་ང་རང་ཐད་དི་ཚུལ་ལ་འདེམས་བསྐོའི་འགྲན་བསྡུར་ལ་བཞེངས་མཁན་ཨ་ཟ་རེ་ལྟོས་པ་ཚེ་དབང་ནོར་བུས་དེ་རིང་གླེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཁོང་རང་ངི་ས་གནས་ཡར་རྒྱས་དང་འབྲེལ་ཏེ་འདེམས་བསྐོའི་ཁ་ཆད་དི་ཐོག་སྤེལ་ལ་མཛད་དེ་ནོག། ཨི་དུས་ཁོང་ཁོང་རང་ངི་ས་གནས་སི་དཀའ་ལས་དོན་ཚན་གུན་ནི་སྐོར་ལ་ཤད་ད་མཛད་དེ་ཅིག་འདེམས་བསྐོའི་ཁ་ཆད་དི་ཐོག་ས་ཅན་གུན་ནི་ཁྲོད་ལ་དྭགས་ལ་སིགས་ཤེ་ཌུལ་ལི་ནང་ལོགས་ཀ་སྲུང་སྐྱོབ་ཁྱོང་ཅེས་ལ་རོགས་འབྲེལ་ཐར་ཀེ་མཛད་ཅེས། གཞུང་ངི་སློབ་གྲྭ་ཁང་གུན་ནི་ནང་ང་ལྡན་ནི་བཟོ་གུན་ལ་ཡར་རྒྱས་བཏང་ཅེས་དང་ཡོན་ཏན་ནི་ཚད་མཐོན་པོའི་ཀ་ཁྱེར་ཅེས། ས་གནས་སི་གཞོན་ནུ་གུན་ནི་ཕིའ་ལས་ཁག་སོ་སོའི་ནང་ང་ཚོང་སྡེ་ཡན་ལག་ཕེ་ཅེས། ས་སྤོལ་ས་གནས་སི་གམ་ཡུལ་ཚང་མའི་ནང་ང་སྐོར་གཡེང་ལ་ཡར་རྒྱས་བཏང་ཅེས་དང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་གུན་ཨིད་ཚིམ་པོ་མཛད་ཅེས་ཨིན་མཁན་གུན་ནི་སྐོར་ལ་ཤད་ད་མཛད་དེ་ནོག། འདེམས་བསྐོའི་དཔོན་པོ་ཨེ་ཇི་ཛར་གར་རི་བཀའ་ཁྱབ་ཅིག་སྤེལ་ལ་མཁན་ནང་བཞིན་ཐོ་རེ་འདེམས་བསྐོའི་གཙོ་གནས་སོ་སོའི་ནང་ང་སྐྱོད་ཅེས་ཅན་ནི་ལས་བྱེད་པ་གུན་སྔ་ཏོག་ཆུ་ཚོད་7ཡང་སྔ་ཏོག་ཆུ་ཚོད་10འི་ཀ་ཁག་ཁག་ཅོས་ཏེ་བཀལ་ཅེས་སི་ཕིའ་སིན་དྷུ་སང་སྐྲྀ་ཏི་ཀེན་དྲའི་ཀ་ཞལ་འཛོམས་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལིན་ཅིག་དང་ཨིན། མིག་ནེ་མི་མཐོང་ཅེས་སི་ཀོ་རོ་ན་བྷའི་རས་སི་ནད་འབུ་ཆུང་ངུན་ཞིག་གི་བྱས་ཏེ་ང་ཏང་ངི་ལུས་དང་སེམས་གཉིས་ཀོ་ཤུགས་མེད་ཅོ་ཨིན་ནང་ང་ནོག། གལ་ཏེ་སེམས་ཤུགས་མཐོན་པོ་བོར་ན་འི་ཚེ་ལེན་ནད་འབུའི་གདོང་ལེན་པོ་ལྷ་མོ་ཉམ་པོ་ཅོ་ཐུབ་ཨིན་ནང་ང་ནོག། ཨིན་ནའང་འགོག་ཐབས་སི་ཕིའ་ཁ་རས་བཏགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་དང་ས་བོན་ཉམ་པོ་ཕྱག་བསིལ་ཡང་ཡང་མཛད་དེ་བཞུགས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག། ལ་དྭགས་སི་ནང་ང་ཀོ་བིཌ་19ནད་པ་རྒྱལ་ཅེས་སི་ཚད་མདང་མང་ང་འཇོག་སྟེ་སོང་སྟེ་ཡོད་དེ་ནོག། ཁམས་བདེ་མི་ཌི་ཡ་བུ་ལེ་ཊིན་ནང་ང་ཤད་ད་མཛད་མཁན་ནང་བཞིན་མདང་ཀོ་བིཌ་19ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་83ཚུགས་པ་སླེབས་ཏེ་ཡོད་དེ་ནོག། ལེ་རྫོང་ངི་ནང་ང་བརྒྱ་ཐོག་ནེ་80དང་ཀར་གིལ་རྫོང་ངི་ནང་བརྒྱ་ཐོག་ནེ89འི་ཀ་ཡོད་དེ་ནོག། མདང་ཀོ་བིཌ་19ནད་པ་89རྒྱལ་ཏེ་ནོག། ནད་པ་རྒྱལ་མཁན་གུན་ལེ་རྫོང་ནེ་77དང་ཀར་གིལ་རྫོང་ནེ་ནད་པ་དགུ་ཐེ་ཏེ་ནོག། ཨིན་ན་ཙོགས་ལ་ཀོ་བིཌ་19ནི་ཨེག་ཊིབ་ཀེས་སི་གྲངས་ཀ་བྲིས་ཨིན་ཅིག་དང་ནོག། མདང་ཚུགས་པ་ཀོ་བིཌ་19ནི་པོ་ཟི་ཊིབ་བསྡོམས་880ཡོད་དེ་ནོག། འི་བོ་ནང་བཞིན་ལེ་རྫོང་ངི་ནང་724དང་ཀར་གིལ་རྫོང་ངི་ནང་156ཡོད་དེ་ནོག། དེའི་ནང་ནེ་ནད་པ་73ལེ་ནེ་ཀོ་བིཌ་སྨན་ཁང་ངི་ནང་ང་ཨེཌ་མིཊ་ཡོད་དེ་ནོག། ཡང་ནད་པ་གཅིག་ཀར་གིལ་ལི་ཀོ་བིཌ་སྨན་ཁང་ངི་ནང་ཡོད་དེ་ནོག། གཞན་ཡང་ནད་པ་153སོ་སོའ་རང་རང་ཁང་པ་ལེ་རྫོང་ངི་ནང་བོར་ཏེ་ཡོད་དེ་ནོག། ཡང་ཀོ་བིཌ་ཀེར་སེན་ཊར་རི་ནང་ང་ནད་པ་62ལེ་རྫོང་ངི་ནང་བོར་ཏེ་ཡོད་དེ་ནོག། ཀོ་བིཌ་19ནི་འགོག་ཐབས་ལག་ལེན་ན་ཁྱོང་ཅེས་ལ་མི་མང་གུན་ལ་ཧ་གོ་བཏང་ཅེས་སི་ལས་འགུལ་ཇན་ཨན་དོ་ལན་ནི་ནང་ང་ཐུགས་ཁག་ལེན་ནི་ཅིག་ངེས་ཐུབ་ཡུལ་ལི་ལྡན་ནི་དགེ་རྒན་ནི་རྒྱལ་ཤོག་གསོལ་རས་བསྣམས་མཁན་བསོད་ནམས་རྒྱལ་མཚན་ནི་མི་མང་གུན་ལ་ཞུ་བ་ཕུལ་ལ་མཛད། ཇུ་ལེ། ལ་དྭགས་སི་མི་མང་ཚང་མ་ལ་ཏེ་ངའི་ཕྱོགས་ནེ་ཞུ་བ་ཞིག་ཡོད་ལེ། དེ་རིང་ལ་དྭགས་སི་ནང་ཁྱེར་ཏང་ཀོ་རོ་ནའི་ནད་པོ་ཏེ་མ་མང་པོ་ཞིག་ཏེ་ནེ་ཕེ་ལེན་ཅིག་རྒྱས་སིན་ཅིག་ཡོད་དེ་ནོག་ལེ། ང་ཏང་ཚང་མ་ལོགས་ཏེ་ཅིག་མཛད་དེ་ལེ། འི་ཙོགས་སྤེ་རའི་ཀ་ཏེ་ང་ཏང་ནང་རྟགས་སལ་ལོག་ཅེས་མ་ཁག་ཅན་ཚོར་རག་ལེ། མག་སལ་ལེན་བཞུགས་ཅེས། ལག་པ་ཁྲུ་ཡིན་བཞུགས་ཅེས་ལེ། ཏེ་ཕྲུ་གུ་ཆུན་ཚང་མ་ཏེ་ནེ་ང་ཏང་ཧ་གོ་བཅུག་སྟེ་ཏེ་ཕ་མ་རང་རང་ཏེ་ནེ་ཕྲུ་གུ་ལ་ང་ཏང་ལྡེ་མོ་བཅོས་ཏེ་ཧ་གོ་བཅོས་ཏེ་ལེ། ཏེ་ནེ་ང་ཏང་ཚོང་ཁང་ཞིག་སྐྱོད་ད་འགྲོ་ལེ། ཁྲོམ་ཞིག་ག་སྐྱོད་ད་འགྲོ་ལེ། ཏེ་ཚང་མའི་ཀ་ནེ་ང་ཏང་ཅི་ཏོང་ཅ་ལག་བ་ལག་ཉོ་བ་ཟ་ད་ནོག་ལེ། ང་ཏང་ཏེ་ཉོས་ཏེ་སྟིང་ནེ་ཏེ་ལག་པ་ཚང་མ་ང་ཏང་ལག་མོ་བཅོས་ཏེ་ཁྲུས་ཏེ་ལེ། མགྱོགས་པའི་སང་མགྱོགས་པ་ཏེ་ནེ་ང་ཏང་ཟ་གཅིག་གཉིས་སེ་ནང་ཀོ་ང་ཏང་ལ་དྭགས་པོ་ཁྱེར་ཏང་གམ་དོ་ཏེ་ནེ་ང་ཏང་ཀ་རུང་ས་ནེ་ཏེ་ཀོ་རོ་ན་མེད་མཁན་ཅོ་ཅེས་སེ་ང་ཏང་ཚང་མ་ལོགས་ཏེ་ང་ཏང་བརྩོན་འགྲུས་ཅོ་ལེ། འི་ངེ་ཚང་མའི་ཕེ་ཞུ་བ་ལེ། འི་ནད་པོ་མ་ནེ་མེད་མཁན་ཅོ་ཅེས་སེ་ང་ཏང་ཚང་མས་བརྩོན་འགྲུས་ཅོ་ལེ། ཏེ་ནེ་ཀ་བེ་ན་ང་ཏི་ལས་ཚང་མ་ལ་ཏེ་ནེ་ཡང་ཚིར་ཀ་ཞིག་ནང་ཀོ་པུ་ར་འགྲུལ་ལེ། ན་ནིང་ནེ་ང་ཏང་ཀ་ཟུག་འགྲུལ་ཏེ་ང་ཏང་ཚང་མ་ལོགས་ཏེ་བརྩོན་འགྲུས་ཅོ། རཱཇ་ནི་ཝཱ་སི་ཀ་དེ་རིང་ལེཕ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་མཉམ་པོ་རྒྱལ་ཡོངས་གསོ་རིག་ཞིབ་དཔྱོད་ལས་སྡེའི་ངེས་སྟོན་པ་ཌོག་ཊར་པདྨ་འགྱུར་མེད་ཐུག་ག་མཛད་དེ་ནོག། ཨི་ཏུས་ཌོག་ཊར་པདྨ་འགྱུར་མེད་དིས་ཨེལ་ཇི་ཡ་རྒྱལ་ཡོངས་གསོ་རིག་ཞིབ་དཔྱོད་ལས་སྡེ་ Central Council for Research in Ayurvedic Science སི་ནང་ལོགས་ཀ་བཙུགས་ཏེ་ཡོད་མཁན་དང་ལས་ཚིར་གུན་ནི་སྐོར་ལ་ཤད་ད་མཛད་དེ་ཅིག་ཨི་སྟོན་ན་བརྒྱུད་དེ་བརྟག་དཔྱད་ཡོན་ཏན་དང་མི་མང་སི་ཁམས་བདེ་ཞབས་ཏོག་གི་ཐོག་ག་ཆ་ཚང་ལས་ཚིར་གུན་ལོ་གསུམ་མི་ནང་ལོགས་ཀ་སྒྲུབ་ཅེས་སི་ཐབས་ལྡན་གྱི་སྐོར་ལ་ཤད་ད་མཛད་དེ་ནོག། ཨི་ན་ཏུས་ལ་སྨན་རྩྭ་ཏི་ཇི་མི་རྩྭ་དང་གསོ་བ་རིག་པའི་ལས་ཁག་གི་ནང་བརྟག་དཔྱད་དང་འབྲེལ་ཏེ་ཅོ་ཅི་གུན་ནི་སྐོར་ལའང་གསུང་གྲོས་མཛད་དེ་ནོག། སྟིང་ནེ་ར་ཟོག་གི་ལས་ཁག་གི་ནང་ཨེན་ཊར་པི་རི་ནར་ཀུན་བཟང་ཨང་མེ་ལེཕ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་མཉམ་པོ་ཞལ་འཛོམས་མཛད་དེ་ལས་སྣེ་ལས་ཁག་གི་ནང་ལྟན་ཅི་ཅན་ནི་འཆར་གཞི་འགོ་འཛུགས་ཅོ་ཅེས་སི་དམིགས་གཞི་གུན་ཤད་ད་མཛད་དེ་ནོག། ཨི་ན་ཏུས་ལ་ཁོང་ངིས་ཨེལ་ཇི་ཡ་དག་ས་ནད་ཡམས་མི་བཞག་སྟེ་ཚོང་སྡེ་གུན་ལ་ཚོད་ལྟ་མང་པོ་བྱུང་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་གཞུང་ཚིར་རི་ཕྱོགས་ནེ་རོགས་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཞལ་འཛོམས་མི་རིང་ལ་ཨེལ་ཇི་མ་ཐུར་རིས་ལས་སྣེ་ནང་ང་ཡར་རྒྱས་བཏང་ཅེས་པོ་དབུས་གཞུང་ངི་གཞུང་ཚིར་རི་དམིགས་གཞི་གཙོ་བོ་ཨིན། ཡང་ལ་དྭགས་སི་རྒྱུ་ནོར་ལ་ཡར་རྒྱས་བཏང་ཅེས་སི་ཐོག་ག་ཐབས་ལྡན་མཛད་དེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། ལ་དྭགས་རང་སྐྱོང་ཚོགས་པའི་ཨོག་ཊོ་བར་ཚེས་22སི་ཞག་གི་འདེམས་བསྐོའི་ཕི་ཡ་འདེམས་བསྐོའི་ལས་སྒོ་ཧྲུལ་ཅེས་སི་དུས་ཚོད་དེ་རིང་ཕི་ཏོག་ཆུ་ཚོད་4ཀ་ཚར་ཏེ་ནོག། འདེམས་བསྐོའི་དྲ་ངོས་ནང་ང་བཞེངས་ཏེ་ཡོད་མཁན་ནི་སྲིད་དི་སྡེ་གུན་ནི་འདེམས་བསྐོའི་ལས་སྒོ་རྙོག་དྲ་མེད་པ་ཞི་བདེ་ལུས་ཏེ་ཨིན་ནོག་མོལ་ཏེ་བསྟོད་ད་མཛད་དེ་ནོག། འདེམས་བསྐོའི་ལས་བྱེད་པ་དང་སྲུང་སྐྱོབ་བི་སྡེ་གུན་ཐག་རིང་སི་ཡུལ་ཁག་གི་ནང་བཀལ་ཅེས་སི་ལས་ཚིར་གུན་དེ་རིང་དང་ཐོན་ཏེ་ནོག། ཐོ་རེ་ཉེ་འཁོར་རི་ལས་ཡུལ་ཁག་གུན་ལ་ལམ་བཅུག་ཅེས་ཨིན་ནོག། ལ་དྭགས་སི་ནང་ང་ཀོ་བིད་19ནད་པ་རྒྱལ་ཅེས་སི་ནད་ལུགས་གུན་འཇོག་སྟེ་སོང་སྟེ་རྒྱལ་ཅེས་སི་ཚད་93%མི་ཀ་ལེབས་ཏེ་ཡོད་དེ་ནོག། ལེ་ནང་ང་80%དང་ཀར་གིལ་ལི་ནང་ང་89%ཀ་ཡོད་དེ་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།